बड़ खबर एबकार जे राज्य रे प्रथम थर पई कोरोना रे आक्रांत होई रे प्रथम कोरोना रोगी या भीतर आउ एक बड़ खबर बा ब्रेकिंग न्यूज जहां मो पकरासी पहुंचु छी जे ओडिसा रे पूर्ण जने कोरोना आक्रांत चिन्ह होई ओडिसा रे द्वितीय कोरोना आक्रांत चिन्ह देश रे बढ़ु छंती कोरोना आक्रांत कोरोना को नै कोकुआ भय परे राज्य सरकार सतर्कता मूलक पदक्षेप ग्रहण कर धीरे धीरे भारत रे बढ़ु छी आक्रांत कोरोना रे गला आउ जण को जीवन आक्रांत बारे बड़ खबर जा की चतुर्थ कोरोना रोगी चिन्ह होई कोरोना को राज्य विपर्जय भाबे घोषणा करले मुख्यमंत्री नवीन पटनायक रे आउ दुई नुवा कोरोना रोगी चिन्ह होई उद्वेगजनक भाव में मारी चल नमस्कार मु विक्रम केसरी स्वाई नमस्कार मु देवाशीष पात्र नमस्कार मु बलराम भत्रा नमस्कार मु इशाक खोसला नमस्कार मु सुशांत महाराणा नमस्कार मु सुभाशीष करो नमस्कार मु देव प्रसाद दास नमस्कार मु अविनाश बेहरा नमस्कार मु निरंजन मल्ल नमस्कार अरुण पात्र नमस्कार मु विश्वजीत नाहक नमस्कार मु रवि रश्मि गुरु नमस्कार मु चंदन बारिक नमस्कार मु मनोज पांगी नमस्कार मु सुधांशु शेखर महांती नमस्कार मु प्रदीप कुमार रावल नमस्कार मु जदुपति महांती आपणक बहुमूल्य समय रु किसी समय काढ़ी देखु आम सचेतनमूलक बार्ता को आम सब सांबादिक आपण मान स्वागत करुच्छ आम एक छोट प्रयास ବର୍ତ୍ତମାନ ସାରା ବିଶ୍ୱରେ କରୋନା ଭୂତାଣୁ ତାର କାୟା ବିସ୍ତାର କରିବାରେ ଲାଗିଛି ସମଗ୍ର ବିଶ୍ୱ ଲକ୍ଡାଉନ୍ ସମଗ୍ର ଭାରତ ଲକ୍ଡାଉନ୍ ଓଡ଼ିଶା ଲକ୍ଡାଉନ୍ ଏବଂ ମାଲକାନଗିରି ଜିଲ୍ଲା ଆପଣଙ୍କର ସୁରକ୍ଷା ପାଇଁ ଅନେକ ପ୍ରକାର ପଦକ୍ଷେପ ନେଉଛନ୍ତି ଘର ବାହାରେ ପୋଲିସ ପ୍ରଶାସନ ସ୍ୱାସ୍ଥ୍ୟ ବିଭାଗ ଗଣମାଧ୍ୟମ ପ୍ରତିନିଧି ଅହରହ କାର୍ଯ୍ୟରତ ଏହି ଘଡ଼ିସନ୍ଧି ମୁହୂର୍ତ୍ତରେ ଆମେ ପୋଲିସ ପ୍ରଶାସନ ଏବଂ ସରକାରକୁ ସହଯୋଗ କରିବୁ ରାଜ୍ୟ ସରକାର ଜାରି କରିଥିବା ଲକ୍ଡାଉନକୁ ମାନନ୍ତୁ ଟିକିଏ ବେଖାତିରି ଭାବ ଆପଣଙ୍କ ପରିବାର ଓ ସାରା ମାଲକାନଗିରି ଜିଲ୍ଲାକୁ ବିପଦ ଆଡ଼କୁ ଟାଣି ନେଇପାରେ ସାମାଜିକ ଦୂରତ୍ୱକୁ ବଜାୟ ରଖିବା ପୁଷ୍ଟି ସଂକ୍ରମଣ ହେବାକୁ ଦେବା ସମସ୍ତେ ଘରେ ରୁହନ୍ତୁ ଘରୁ ବାହାରିଲେ ମାସ୍କ ପିନ୍ଧନ୍ତୁ ନିଜେ କରୋନା ଦାଉରୁ ରକ୍ଷା ପାଆନ୍ତୁ ଏବଂ ଅନ୍ୟମାନଙ୍କୁ କରୋନା ଦାଉରୁ ରକ୍ଷା କରନ୍ତୁ ବାରମ୍ବାର ସାବୁନରେ 20 ସେକେଣ୍ଡ ପର୍ଯ୍ୟନ୍ତ ସାବୁନ କିମ୍ବା ସାନିଟାଇଜରରେ ହାତ ଧୁଅନ୍ତୁ ଏବଂ ପରିବାରକୁ କରୋନା ଭୂତାଣୁରୁ ଦୂରେଇ ରଖନ୍ତୁ କରୋନା ଭୂତାଣୁ ଦ୍ୱାରା ବୟସ୍କ ଲୋକମାନେ ବେଶୀ ପ୍ରଭାବିତ ହୁଅନ୍ତି ସେମାନେ ପ୍ରତି ଧ୍ୟାନ ଦିଅନ୍ତୁ କରୋନା ସଂକ୍ରମିତ ହୋଇ ଚିକିତ୍ସା ହେବା ଅପେକ୍ଷା ଘରେ ରହିବା ସୁରକ୍ଷିତ ରହିବ ଆସନ୍ତୁ ସମସ୍ତେ ମିଳିମିଶି କରୋନା ବିରୁଦ୍ଧରେ ହୋଇଥିବା ସଂଗ୍ରାମ ଜାରି ରଖିବା ଚାଲନ୍ତୁ ସମସ୍ତେ ଏକାଠି ହେବା COVID-19 ସହ ଲଢେଇ ସତର୍କତା ଓ ସଚେତନତା କରୋନା ମୁକାବିଲାର ଏକ ଅମୂଲ୍ୟ ବାର୍ତ୍ତା ଆସନ୍ତୁ ସମସ୍ତେ ଏକତ୍ରିତ ହୋଇ କରୋନା ବିରୋଧୀ ଲଢେଇ ସଶକ୍ତ କରାଇବା ସତର୍କ ରୁହନ୍ତୁ ସୁରକ୍ଷିତ ରୁହନ୍ତୁ।